ໂດຍ ສະບາຍດີ ສະບາຍດີ ຄັບ ສະບາຍດີ. ເປັນຈັ່ງໃດ ນອນຫຼັບບໍ່ມື້ຄືນນີ້? ບໍ່ຄ່ອຍຫຼັບປານໃດ ບໍ່ຄ່ອຍຫຼັບປານໃດ. ຕື່ນມາປະມານຕີ 1 ຕີ 2 ບໍ່ 4 5 ທຸ່ມເລີຍ. ບັດນີ້ຕີ 3 ຕີ 4 ກໍຕື່ນເລີຍ. ມັນນອນບໍ່ຫຼັບ ເພາະວ່າມັນອາດຊິປວດຫົວແມ່ນ ເພາະວ່າຄ້າຍໆວ່າ ຄືມັນບໍ່ໄດ້ນອນຫຼາຍມື້ຫຼາຍຄືນ. ຄັບ ຂໍອະນຸຍາດຖາມເນາະ. ຄັບ ຖາມ. ກ່ອນອື່ນ ຊື່ວ່າຈັ່ງໃດເນາະ? ຊື່ທອງຄັບ. ຊື່ທອງເນາະ. ທອງໃສນັ້ນແຫຼະ ຄືຊື່ຈິງ ຊື່ຫຼິ້ນຢູ່ໃນກັນ. ຄືເປັນ FC ມາຈາກຝັ່ງໄທເນາະ. ແມ່ນ ມາທ່ຽວ ມາທ່ຽວກະ ມາທ່ຽວ ມາທຳມາ ຢາກມາທ່ຽວ ຢາກມາເຫັນ ບໍ່ເຄີຍເຫັນຈັກເທື່ອວ່າມັນເປັນຈັ່ງໃດ ເພາະຢູ່ຈົນອາຍຸປານນີ້. ໂດຍ. ຢູ່ຈັງຫວັດໃດ? ຈັງຫວັດສຸລິນຄັບ. ເອີ ຢູ່ສຸລິນ. ແມ່ນ. ອໍ ໝ່ອງເພິ່ນລຳເພງອີ່ຫຍັງນັ້ນເນາະ ສຸລິນເນາະ. ອໍ ທີ່ຫຼອກໂຄ້ງໂຄ້ຍຫັ້ນນະ. ມ່ວນໃດ. ນີ້ລະວ່າ ເດີນທາງມາກີ່ຄົນ? ມາຄົນດຽວນີ້ແຫຼະ. ຄົນດຽວ. ຄັບ. ສາຍດຽວເລີຍ? ແມ່ນ. ຂີ່ລົດສ່ວນຕົວມາ ຫຼືວ່າລົດສາຍທາງ? ລົດສ່ວນໂຕນີ້ແຫຼະຄັບ. ແຕ່ພໍດີທຳພາສະປອດລົດແລ້ວ. ໂອ້ ພາສະປອດລົດແລ້ວ ຄົນແລ້ວ ບາດນີ້ເອົາມາ ລືມເອົາສຳເນົາຕົວຈິງມາ ຕມ ເພິ່ນເລີຍບໍ່ໃຫ້ເຂົ້າ ກໍເລີຍໄດ້ເໝົາລົດເໝົາເຮືອມາ. ກໍເລີຍໄດ້ຝາກລົດໄວ້ຢູ່ຝັ່ງມຸກດາຫານພຸ້ນ. ແມ່ນຄັບ. ອັນທີ່ຈິງເພິ່ນກໍໂທຫຼິ້ນນຳແມ່ສົມຫວັງເລື້ອຍຢູ່ດອກເນາະ. ແມ່ນ. ມື້ນີ້ກໍເລີຍມີໂອກາດດີ ໄດ້ຢາກມາຫຼິ້ນມາທ່ຽວ. ຄັບ. ຂໍຖາມຊີວິດສ່ວນຕົວເນາະ ຍັງໂສດຢູ່ບໍ່? ໂອ້ ຖາມຢ່າງອື່ນ. ໂສດຢູ່ບໍ່ແລະ? ກະເລີກກັນມາ 7 8 ປີແລ້ວ ກໍເລີຍບໍ່ຢາກອັນນີ້ປານໃດ ຜົມກໍບໍ່ຢາກອອກຄລິບອອກຫຍັງປານໃດດອກ. ຜົມມາທ່ຽວ ມີຫຍັງກໍເອົາມາແຈກ ມາໃຫ້ນ້ອງສອງຄົນນັ້ນແຫຼະ ເອົາໄປແຈກເຂົາ ນ້ອງ ຄື ແມ່ບຸນປຽງກັບສາວ ແມ່ບຸນປຽງ ສາວບຸນປຽງກັບແມ່ສົມຫວັງ. ໂດຍ ໂດຍ. ເອົາຂອງມາແຈກເນາະ. ເອົາຂອງມາແຈກ. ຈຸດປະສົງທີ່ວ່າອ້າຍເພິ່ນມາມື້ນີ້ກໍຄືມາທຳບຸນ ແລະກໍມາທ່ອງທ່ຽວແດ່ເນາະ. ແມ່ນຄັບ. ເຄີຍມາຫຼາຍເທື່ອແລ້ວບໍ່ອ້າຍ? ບໍ່ ບໍ່ເຄີຍມາ ຄັ້ງແລກ. ມີແຮງບັນດານໃຈມາຈາກຫຍັງ ຄືແບບຢາກມາທ່ຽວລາວ? ຄວາມຢາກເນາະຄັບ ຄວາມຢາກມັນຕັ້ງໃຈໄວ້ດົນລະຫຼາຍ ຕັ້ງແຕ່ສະໄໝວ່າອອກຄັ້ງແລກທີ່ວ່າ ດຽວອອກປະຕູແລ້ວຊິພາໄປທ່ຽວ ໄປມາບໍ່ໄດ້ມາ ຈົນໄດ້ໃໝ່ອີກ ຈົນໄດ້ມາ ກໍເລີຍໄດ້ໂອກາດ ເວົ້າງ່າຍໆ ໄດ້ມາກາດ ມາຮັບ ມາຮັບ ຄົນຢູ່ອຸບົນນຳ ກໍເລີຍໄດ້ໂອກາດສອງມື້ ກໍເລີຍແວະມາຫຼິ້ນນຳພີ່ນຳນ້ອງ. ເອີ ຄືເພິ່ນແລ່ນລົດໂດຍສານເນາະ. ຄັບ. ພາສາໄທຮຽກວ່າ ມັນເປັນລົດ 30 ຄັບ ລົດຮັບຈ້າງປະຈຳທາງ. ເອີ. ເຮົາຊິໄປໃສກໍໄດ້ ເພາະວ່າ ແຕ່ກໍບໍ່ແລ່ນພູເກັດມາດົນແລ້ວຄັບ ພູເກັດ ແລ່ນແມ່ຄ້າແດ່ ບໍ່ມີຄົນກໍເອົາລົດກະບະໄປສົ່ງຂອງ ໄປຂາຍຂອງຄັບ ຄືວ່າງ່າຍໆກໍຄືໄປກັບ ໄປກັບ ເດືອນໜຶ່ງສາມສີ່ຖ້ຽວ. ແລ້ວມາທ່ຽວນີ້ຈະຢູ່ກີ່ວັນພີ່? ຢູ່ປະມານສອງມື້ຄັບ ພรุ่ງນີ້ກໍກັບ ກໍຄືມື້ອື່ນໜ້າຊິກັບວັນສຸກ ໄປຮັບຄົນອຸບົນວັນເສົາ ປະມານຕີ 4 ຕີ 5 ກໍກັບແລ້ວຄັບ ກັບໄປພູເກັດ. ໄປໆມາໆຢູ່ຈັ່ງຊີ້ລະ ເພາະວ່າມີພີ່ນ້ອງຢູ່ຈັ່ງຊີ້ ມີຄວາມອົບອຸ່ນ ກໍຊິມາເລື້ອຍໆແຫຼະຄັບ ໂດຍ ໂອກາດມາດູ ເພາະວ່າແຕ່ກ່ອນບໍ່ມາ ເພາະວ່າເຮົາກໍບໍ່ທັນຮູ້ໃຜ ດຽວນີ້ຮູ້ນ້ອງແດ່ ຮູ້ແມ່ສົມຫວັງແດ່ ກໍຊິມາເລື້ອຍ ເພາະວ່າລົດນີ້ເຂົາເໝົາມາອຸບົນເລື້ອຍນະ. ເອີ. ກໍມີໂອກາດແວະມາ. ເພາະວ່າເຮົາມາສົ່ງຄົນເນາະ. ແມ່ນຄັບ. ເຮົາມາໃກ້ແລ້ວກໍແວະຫຼິ້ນ. ຄັບ. ມື້ນີ້ນອກຈາກຊິໄປແຈກຂອງແລ້ວ ໄປໃສອີກ? ເມືອກິນແກງໜໍ່ໄມ້ເຮືອນແມ່ສົມຫວັງບໍ່? ໃຫ້ນ້ອງພາໄປທ່ຽວໝ່ອງນັ້ນໝ່ອງນີ້ແຫຼະ ຄືວັດຖຸປະສົງມາທ່ຽວນຳ ຢາກມາເຫັນປະເພນີພື້ນບ້ານເຂົາແມ່ນບໍ່? ອໍ ປະເພນີພື້ນບ້ານຂອງ ຄົນລາວເນາະ. ຄົນລາວ. ແບ ແຕ່ວ່າເຂົາໃສ່ຜ້າໄໝແພໄໝນີ້ງາມ ເພາະວ່າເມືອງໄທມັນບໍ່ຄ່ອຍໄດ້ໃສ່ ສາວລາວເພິ່ນໃສ່ງາມ ມາເບິ່ງເອົາ. ໜ້າເສຍດາຍອັນໜຶ່ງເນາະ ຄັນວ່າມາຕົງກັບອັນວັນທີ 29 30 ນີ້ ພໍດີຕົງກັບງານບຸນບັ້ງໄຟ ມັນຈະມີຄົນນຸ່ງແຕ່ງຕົວແບບພື້ນບ້ານ ຟ້ອນປະເພນີເຍອະແຍະເລີຍ. ຄັບ. ແຕ່ຈະກັບກ່ອນເນາະ. ຄັບ. ຖ່າຍຄລິບໄວ້ໃຫ້ດູເນາະ. ຄັບ. ຈະໄດ້ກໍມອບໃຫ້ແມ່ສົມຫວັງກັບນ້ອງແຫຼະ ນ້ອງສາວບຸນຕຽງ ໃຫ້ເພິ່ນໄປແຈກຄົນ. ໂດຍ. ທີ່ເພິ່ນແກ່ນຄົນໃດກໍໃຫ້ໄປຄົນນັ້ນ ແຕ່ບໍ່ໄດ້ເຈາະຈົງວ່າ ໂອເຄ ເປັນຄົນນັ້ນຄົນນີ້ດອກຄັບ. ຂອງທີ່ເອົາມາແຈກນີ້ເປັນປະເພດກາງເກງເນາະ. ກາງເກງຂາສັ້ນຄັບ. ກາງເກງຂາສັ້ນ. ເພາະວ່າຜົມກໍຊື້ໄປຂາຍເອງແຫຼະ ເອົາໄປພູເກັດນຳ ແຕ່ພໍດີຊື້ບໍ່ໄດ້ເອົາໄປ ກໍເລີຍເອົາ ໄດ້ອັນນີ້ກໍເອົາມາເລີຍ ປະມານ 40 50 ໂຕນີ້ແຫຼະ. ຄັນໄປຂາຍ ຂາຍຢູ່ພຸ້ນກໍຂາຍໂຕລະ 90 ບາດ ແຕ່ໃນຫ້າງບາງຮ້ານກໍຂາຍໂຕລະ 100 120 ກໍມີ. ສາວບຸນປຽງນຸ່ງລົມຢູ່ບໍ່ເຈົ້າ? ວ່າຫຍັງກໍ? ໂອ້ຍ ກາງເກງສາວບຸນປຽງໃສ່ໄດ້ໄໝ? ເອງກໍຍັງເອົາໃສ່ໄດ້ ບໍ່ໄດ້ວ່າຖືວ່າຂອງບໍ່ມີຄຸນນະພາບ ແລ້ວກໍໃຫ້ແຕ່ເພິ່ນແບບເອົາໄປຫາຊື້ໂຕດີໃສ່ ບໍ່ແມ່ນແລ້ວ ຜົມກໍໃສ່ຄືເຂົາເອງ. ไม่ มันตัวใหญ่ใส่ไม่ได้ ໂອ້ ມັນມີຫຼາຍເບີໄງ. หมายถึงหนูอะใส่ไม่ได้. ໂອ້ ບໍ່ໄດ້ຍາກເດ້ລະ ຫຍິບເອົາເນາະ. ຈັກກໍມີຢູ່ ຢາງຄູ່ເຂົາກໍໄດ້ ມັດເອົາ ຢາງເສັ້ນຄູ່ເຂົາກໍໄດ້ຕົວະ. ມັນຊິຄື ເຂັມຂັດກໍມີ. ໜູຊິກ້າອອກຈາກບ້ານ ຫຼືຈະໃຫ້ຜົມຊື້ເຂັມຂັດແຖມໄປດ້ວຍເລີຍໄງ? ໜູຊິກ້າອອກຈາກບ້ານໄໝ? ຊື້ເຂັມຂັດໄປນຳບໍ່? ບໍ່ເປັນຫຍັງດອກຄັບ ຊ່າງເຂົາຫຍິບໃຫ້ກໍໄດ້ ຫຼືວ່າເສື້ອຜູກກໍໄດ້. ບໍ່ເປັນຫຍັງ ໃສ່ໄດ້ຢູ່. ຄວາມຮູ້ສຶກມາລາວຄັ້ງແລກເປັນຍັງໄງບ້າງພີ່? ມ່ວນຈົນນອນບໍ່ຫຼັບແຫຼະ. ອ້າວ ອ້າວ ຄິດຢາກໄປທ່ຽວໝ່ອງນັ້ນໝ່ອງນີ້ນະ ຍາມໃດເພິ່ນຊິມາຮັບພາໄປທ່ຽວ. ໂອ້ ຄົນທີ່ຈະມາຮັບໄປທ່ຽວ ນອນຕື່ນຕັ້ງແຕ່ຕີ 1 ຕີ 2 ນອນກໍບໍ່ຫຼັບເດ້ ຍ່າງເຂົ້າຍ່າງອອກຢູ່ນັ້ນແຫຼະ ເຫັນຍາຍນັ້ນຍ່າງໄປກໍອີ່ຕົນລາວກໍ ໂດຍ ກໍໃຫ້ລາວ ຈັກແບ່ງຫຍັງກໍບໍ່ຮູ້ດອກ ແນວແບ່ງຈີບເນາະ ຜົມກໍເບິ່ງບໍ່ອອກ ແຕ່ວ່າຊື້ຂອງໃນຕະຫຼາດກໍຍັງໃຫ້ເຂົາຫຍິບເອົາເອງ. ກິນເຂົ້າຖ້ຽວໜຶ່ງ ໄປຊື້ເກີບຖ້ຽວໜຶ່ງ ຫຼືວ່າຜົງຖ້ຽວໜຶ່ງ ກໍຄືໃຫ້ແມ່ຄ້າເພິ່ນຫຍິບເອົາເອງນະ ລາຄາເທົ່າໃດ ເພາະວ່າເຮົາບໍ່ຮູ້ເນາະ ກໍເລີຍບໍ່ຮູ້ວ່າມັນເປັນລາຄາເທົ່າໃດ. ໃຫ້ເຂົາຫຍິບເອົາ ເປັນຍອດເງິນເທົ່າໃດ ກໍເພາະວ່າຈັ່ງໃດກໍເພິ່ນເລືອກເອົານະ. ຄືຂໍອະນຸຍາດແຈ້ງໃຫ້ FC ຊາບເນາະ ຄືວ່າເພິ່ນມານີ້ຕັ້ງແຕ່ເມື່ອວານເນາະ. ຄັບ. ເດີນທາງມາເຖິງມຸກດາຫານແລ້ວກໍປະມານ 4 ໂມງແລງເນາະ ປະມານ 16 ໂມງເນາະ. ຄັບ. ພໍດີຂ້າມມາຝັ່ງລາວກໍຈະເກືອບ ມືດແລ້ວ ມືດ ເກືອບມືດແລ້ວ. ບາດນີ້ລົດລາກໍໄມ່ມີຊ່ວງນັ້ນເນາະ ກໍເລີຍໄດ້ເໝົາລົດຂຶ້ນມາຫາທີ່ບ້ານແມ່ສົມຫວັງ. ຄັບ. ເພິ່ນກໍຫິ້ວຂອງພະລຸງພຸງພິງມາຫຼາຍທຸກຄົນເລີຍ ສີ່ຈຸກ ຫ້າຈຸກ ຈະເອົາມາບໍ່ເບິດ. ມີ ຂອງມາຝາກນ້ອງເນາະ ມີໄຂ່ສາມແຕະເພິ່ນເອົາມາຝາກເນາະ ແລ້ວກໍມີໝາກມ່ວງ ປາຫວານບໍ ທີ່ວ່າແບ່ງໃຫ້ຄົນລະຖົງນະ. ອໍ ແລ້ວກໍມີປາຫວານ ຖົງລະແຫຼະ ແລ້ວກໍມີກາງເກງຢີນປະມານ 40 ກວ່າຕົວເນາະ. ຄັບ ກາງເກງຂາສັ້ນກັບຜ້າມັນ ບໍ່ແມ່ນ ເພິ່ນຖາມແມ່ສະຫວ່າງວ່າ ທີ່ລາວມີຕູ້ກົດເງິນໄໝ? ແມ່ສະຫວ່າງກໍຄິດວ່າໝາຍເຖິງຮ້ານໂອນເງິນນະ ກໍເລີຍມາໄດ້ວ່າ ພໍມາແລ້ວມັນໄມ່ມີຕູ້ເນາະ. ຄັບ. ຕົວນີ້ບໍ່ເປັນຫຍັງດອກ ເພາະວ່າເຮົາໂອນເງິນໃຫ້ ແລ້ວກໍເພິ່ນກົດອອກມາໃຊ້ໄດ້ງ່າຍໆ ເຮົາບໍ່ຕ້ອງ ຄືມາເມື່ອຄືນນີ້ເພິ່ນກໍລ້ຽງໝູກະທະເນາະ ແມ່ສະຫວ່າງກັບສາວບຸນປຽງ. ຄັບ. ເປັນໄງ ອະລ່ອຍດີໄໝ ຫຼືວ່າຍັງເໜື່ອຍລົດຕອນນັ້ນ? ກໍໄປຈັ່ງຊັ້ນແຫຼະ ເພາະວ່າຜົມກິນ ກິນບ່ອຍ ຂອງເມືອງລາວເນາະ. ອໍ ລົດຊາດບໍ່ຄືກັນກັບ ໂດຍ ແຕ່ວ່າແນວຜົມກິນບໍ່ ພາສາຄົນໄທເຂົາວ່າ ເຮີສາລາວ ພາກອີສານເຂົາບອກວ່າກິນບໍ່ແລ້ວເຂົ້ານະ ກໍກິນໄປສ່ຳນັ້ນ. ກໍພໍຢູ່ໄດ້ຢູ່ດອກຄັບ. ແລ້ວແລ່ນໄປເລີຍ. ອັນແມ່ສະຫວ່າງກັບສາວບຸນປຽງກໍຕ້ອງກາບຂອບບຸນຂອບຄຸນຫຼາຍໆເດີ ຄັບ ທີ່ລ້ຽງໝູກະທະ ແລ້ວກໍໄດ້ຂອງຝາກຂອງຕ້ອນມາຝາກເຍອະແຍະເລີຍເນາະ ຕ້ອງຂອບບຸນຂອບຄຸນຫຼາຍໆເດີເນາະ. ຄຸນຄ່າລາຄາ ເພາະວ່າເຮົາມາຮອດມາເຖິງກັນເນາະ. ກໍຂໍໃຫ້ ມາດ້ວຍນ້ຳໃຈ ມາດ້ວຍຄວາມຄິດຮອດຄິດເຖິງ. ໂດຍ ມາຄັ້ງນີ້ກໍຂໍໃຫ້ທ່ຽວຢ່າງມີຄວາມສຸກເນາະ. ຄັບ ຄັບ ແມ່ສະຫວ່າງກັບສາວບຸນປຽງກໍຊິທຳໃຫ້ສຸດສີມືຫັ້ນແຫຼະ. ຄັບ ຫາກຈັກຊິຖືກໃຈເພິ່ນຫຼືບໍ່ຖືກກໍບໍ່ຮູ້. ເພິ່ນເອົາມາທ່ຽວແລ້ວ ກໍຮູ້ແຕ່ວ່າຊິທຳໃຫ້ສຸດສີມື. ມາທ່ຽວແລ້ວຄືຫາຄວາມສຸກ ບໍ່ໄດ້ມາ ໂດຍ ຖືກໃຈຢູ່ແລ້ວລະ. ຖ້າວ່າຂາດຕົກບົກຜ່ອງບ່ອນໃດກໍຕ້ອງກາບຂໍໂທດຂໍອະໄພຫຼາຍໆ. ບໍ່ເປັນຫຍັງດອກຄັບ. ໂດຍ ກິນເຂົ້າເຊົ້າແລ້ວບໍ່? ຮຽບຮ້ອຍແລ້ວ. ຮຽບຮ້ອຍແລ້ວເນາະ. ໂອ້ ໄປຕະຫຼາດເຊໂນນີ້. ຕະຫຼາດ ຍ່າງໄປ. ຍ່າງ ຖາມເອົາແລ້ວເນາະ. ໃກ້ໆນີ້ແຫຼະ. ແມ່ນ ມີເຂົ້າຜັດແດ່. ຫຼັງຈາກທານໝູກະທະເສັດກໍເອົາເພິ່ນມານອນພັກທີ່ບ້ານພັກເນາະ. ຖ້າຈະໄປນອນບ້ານແມ່ສະຫວ່າງກໍກົວກອງຫຼອນແອງປະມານນີ້ເນາະ ກໍເລີຍມາທີ່ນີ້ ມັນສະດວກກວ່າ. ບໍ່ມາດຸໆຫຼາຍຄັ້ງ ບໍ່ໄດ້ຢ້ານນະກອງ. ບໍ່ຢ້ານບໍ່? ມີແຕ່ໃຫ້ກອງຫຼອນແຫຼະມາຫາຕໍ່ໄປ ຊິໄດ້ມ່ວນ ຕຳຈໍ້ກັນເລີຍເນາະ. ຄັບ. ບໍ່ເປັນຫຍັງ ມາໄວ້ຄາວໜ້າເນາະ. ຄັບ. ໄວ້ເອົາລົດຕົວເອງມາຮອດພີ້ ແລ້ວກໍຈັ່ງໄດ້ໄປທ່ຽວໄກໆຫຼາຍໆບ່ອນ. ຄັບ. ອັນນີ້ພວກເຮົາກໍມີແຕ່ມໍເຕີໄຊ ໄປທາງໃດກໍ ໂອ້ຍ ໄມ່ສະດວກເທົ່າໃດ ໄມ່ສະດວກເທົ່າໃດ ມັນແດດ. ສະດວກຫຼາຍແຫຼະ. ຊ່ວງນີ້ມັນກໍເປັນໜ້າຮ້ອນເນາະ. ຊິເອົາອັນນີ້ ມີມໍໄຊຂີ່ກໍດີ ຜົມກໍບໍ່ໄດ້ມີຫຍັງມາກມາຍ. ຊົມວິວໄປດ້ວຍ. ແມ່ນ. ກິນລົມຊົມວິວ. ຄັບ. ກັບເມືອຄາວນີ້ ຍາດໆວ່າ ໂອ້ຍ ໄປທຳອະໄລມາ ອາບແດດທີ່ໄຫນ? ບໍ່ໄດ້ເຂົ້າບ້ານດອກ ເພາະວ່າຜົມໄປຮັບຄົນຜູ້ໂດຍສານຢູ່ບົນແລ້ວ ແລ້ວຜົມກໍຊິລ່ວງໄປ ເອົາໄຂ່ກັບຂອງ ໄຂ່ມົດແດງກັບບົງມ່ວງອີ່ຫຍັງແດ່. ຂາຍບໍ່ໄຂ່ມົດແດງ? ສອງຈອມແດ່ ຜົມກໍຕະເຫຼີດພູເກັດເລີຍ. ວ່າໄຂ່ມົດແດງນະຂາຍບໍ່? ຂາຍຄັບ ເອົາໄປຂາຍ. ໂອ້ ເປັນກິໂລຫຼືວ່າຂາຍຍັງໄງ? ຄືເຂົາຈະທຳມາແລ້ວຖົງລະ 5 ໂລນະ ເຮົາກໍສັ່ງ ເຮົາກໍສັ່ງເຂົາໄວ້ ມັນຈະມີຂາປະຈຳ ສັ່ງໃຫ້ເຂົາເກັບໄວ້ ເຮົາກໍໄປເອົາເລີຍ. ຄືທີ່ບ້ານນີ້ນອກຈາກ ພາສາລາວຮຽກວ່າແລ່ນລົດແລ້ວ ຍັງທຳການກະເສດອີກໃຊ່ໄໝ? ເອີ ລ້ຽງເປັດຄັບ ລ້ຽງກໍບໍ່ໄດ້ລ້ຽງ ວ່າລ້ຽງກໍແມ່ນ ວ່າບໍ່ລ້ຽງກໍແມ່ນ ກໍຄືວ່າຈ້າງເຂົາເບິ່ງໃຫ້ນະ ຈ້າງເຂົາລ້ຽງ. ເປັດນີ້ມີປະມານກີ່ຕົວ? ປະມານ 1,000 ນີ້ແຫຼະ. ປາ ອາດຈະຫ້າຫົກໂຕ 10 ໂຕແຫຼະ ມັນອາດຊິຕາຍໜ້າຮ້ອນແໝ. ເອີ ກໍມີສວນບັກມ່ວງແດ່ ມີໜອງສະພ້ອມ. ຄັບ ສະສາມອັນ ບັດນີ້ເຮົາກໍສູບນ້ຳໃຫ້ມັນຫຼິ້ນ ໃຫ້ເປັດຫຼິ້ນ. ຄັບ. ເກືອເປັດນີ້ເອົາຫຍັງເກືອ? ຫົວອາຫານຄັບ. ອໍ ບໍ່ແມ່ນຮຳເນາະ? ບໍ່ ຄືຫົວອາຫານລ້ວນໆ ສັນປິດ. ໂອ້ ມັນຊິກິນມື້ລະສີ່ກະສອບ ເຊົ້າສອງ ແລງສອງ ກໍຄືມື້ໜຶ່ງກໍຕົກກະສອບລະ 500 ກໍຕົກປະມານ 2,000 ຕໍ່ມື້. ມື້ໜຶ່ງ 2,000. ແມ່ນ. ເຮົາໄດ້ 3,000 ກໍເຫຼືອປະມານມື້ລະ 1,000 ກວ່າບາດ. ເກັບໄຂ່ ເກັບ 800 1,000 ແຫຼະ. ອາໄສເກັບໄຂ່ຂາຍບໍ່ ຫຼືວ່າຂາຍໂຕມັນ? ຂາຍໂຕມັນຊິໄດ້ໄຂ່ບໍ່? ເຮົາກໍເກັບໄຂ່ໄປຂາຍແຫຼະຄັບ ພໍເກັບໄຂ່ໄປແລ້ວເຮົາກໍສະສົມໄວ້ນະ ມັນເຖິງເຮົາມາແຕ່ພູເກັດ ເຮົາກໍໄປຄັດ ຄືໄປຄັດເບີ 0 ເບີ 1 ນະ. ວັນໜຶ່ງນີ້ເກັບໄດ້ປະມານກີ່ລູກ ກີ່ໜ່ວຍ? ຜົມນັບເປັນແຜງເອົາ. ໂອ້ ປະມານ 25 ແຜງ 26 ແຜງເດ້. ເອີ ແລ້ວຂາຍແພງ? ຂາຍບ້ານເຮົາມັນບໍ່ໄດ້ລາຄາດອກ ເພາະວ່າຂາຍບ້ານເຮົາຢ່າງຫຼາຍກໍ 120 130 ດຽວໄປຂາຍພູເກັດກໍຄື ຢ່າງເບີໃຫຍ່ກໍ 145 150 ຄັບ ຄັນເບີນ້ອຍກໍ 135. ແຕ່ວ່າເຂົາຂາຍໃນພູເກັດເນີ້ຍ ມັນມີແຕ່ 180 ເດ້ 180 ກັບ 200 ຂຶ້ນນະ ຜົມວ່າຖືກກວ່າເຂົາກໍແພງໜຶ່ງ. ແລ້ວຕົວເອງນະ ຊອບກິນໄຂ່ໄໝ? ບໍ່ຄ່ອຍຊອບຄັບ. ຜູ້ທີ່ລ້ຽງເປັດນີ້ຊອບກິນໄຂ່? ບໍ່ຄ່ອຍມັກ. ໂອ້ ແຕ່ກ່ອນນີ້ມັກ ເຂົາໄປກິນໄຂ່ໄກ່. ລ້ຽງເສີຍໆເນາະ ລ້ຽງຂາຍ. ລ້ຽງຂາຍຄັບ. ອໍ ແລ້ວປາລະໄດ້ຂາຍໄໝ? ປາບໍ່ໄດ້ຂາຍ ພໍລົງປາກົດດວງໜຶ່ງເປັນເງິນກໍ 10,000 ກວ່າບາດ ແຕ່ມັນອອກໄປເບິດ ຄືນ້ຳມັນລົ້ນ ມັນໜີເບິດ. ລົ້ນຍາມຝົນນະ? ແມ່ນ ມັນນິດດຽວ ລູກນ້ອງບໍ່ເບິ່ງໃຫ້ນຳ ເພາະວ່າມັນມາ ນ້ຳມັນມາຍາມກາງຄືນຄັບ. ມັນລົ້ນເຫ່ຍໄປ ປາເບີນໄປເນາະ. ຄັບ ປາກົດອອກ ເພາະວ່າມັນຊື້ມາຕອນນັ້ນໂຕ 5 ບາດໄດ້ ໂຕນິດດຽວ. ແຊບເດ້ປາກົດ ແກງໃສ່ໜໍ່ໄມ້ສົ້ມ. ແຊບ ມັນມີປາກົດຄັງ ມີປາ ແລ້ວອີກສາໜຶ່ງຜົມກໍປ່ອຍປາໝຶກ ປາໝຶກທີ່ເຂົາລ້ຽງຂາຍ ແຕ່ວ່າ ເອົ້າ ຄືຜົມບໍ່ໄດ້ຫວັງຂາຍດອກ ແຕ່ ປາໝຶກກໍລ້ຽງໄດ້ບໍ່ຊະ? ໂອ້ ອີກ ມັນມີສາມສະນະ ອີກສະໃຫຍ່ລ້ຽງປາໝຶກໄວ້ຖ້າເບິ່ງ ໄວ້ຖ້າເວລາຊ່ວງອັນນີ້. ອໍ ຕອນນີ້ມັນກໍຄົງຊິໃຫຍ່ລະມັ້ງ ແຕ່ຜົມກໍບໍ່ຄ່ອຍໄດ້ໄປເບິ່ງ ເພາະວ່າຫຍ້າມັນຫຼາຍນະ. ປາໝຶກນີ້ກໍລິກເກືອຄືກັນບໍ່? ບໍ່ຄັບ. ບໍ່ເກືອ. ປາໝຶກທີ່ເຂົາລ້ຽງຂາຍແມ່ນ້ຳໂຂງນະ. ໂຕໃຫຍ່ແຮງ. ຜົມກໍລ້ຽງໄວ້ເບິ່ງຊື່ໆ ລ້ຽງກໍບໍ່ພໍຊິໄດ້ຂາຍດອກ ຜົມຈັບຊ່ວງດຽວກໍໃຫ້ລູກນ້ອງເຂົາຕົກເບັດຕົກຫຍັງໄວ້ ທຳກັບເຂົ້າກິນ. ພໍແບບອັນຜ່ອນຄາຍສະໝອງເນາະ ເວລາພັກຜ່ອນເນາະ. ເວລາເມື່ອຍໆ ເຮົາແລ່ນຈາກລົດມາກໍໄປຫວ່ານຫົວອາຫານໃຫ້ເຂົາ. ແລ້ວທີ່ໝາກມ່ວງນະ ກໍປູກແຖວນັ້ນ ປູກຄັນໜອງ. ຜົມເຮັດເປັນຮ່ອງເດ້ຄັບ ແຕ່ວ່າເຮັດເປັນຮ່ອງ ເຮັດເປັນຮ່ອງ ຖ້າວ່າເຂົາຮຽກວ່າອະໄລ ເຂົາຫວ່ານເຂົ້ານະ ຄົນໄທເຂົາຫວ່ານເຂົ້າປາກດຳ ກໍຄືເປັດນີ້ຂັງໄວ້ນຳສວນໝາກມ່ວງເລີຍ ທີ່ຢູ່ນັ້ນປະມານໄລ່ກວ່າ ມັນຈະເປັນຮ່ອງໆ ຄືສູບນ້ຳເທົ່ານັ້ນ. ອັນໝາກມ່ວງທີ່ປູກນະ ຊື່ວ່າແນວໃດກໍ? ແກ້ວຂະມິນ. ເອົາພັນມາຈາກອັນນີ້ເດ້ ຈາກຂະເໝນ ຈາກ ແກ້ວຂະມິນ. ແມ່ນ. ຈະມີສາມລົດຊາດເນາະ. ແມ່ນຄັບ. ຍຳກຣອບໆ ມີແນວຢາກຖາມບໍ່? ມາລາວຄັ້ງແລກ ມີອະໄລຢາກຝາກເຖິງຄົນທີ່ຢາກມາລາວ ແຕ່ວ່າຍັງໄມ່ກ້າມາໄໝ? ຕ້ອງຕຽມອະໄລບ້າງ? ບໍ່ໄດ້ໜ້າຢ້ານໜ້າກົວປານນັ້ນດອກຄັບ ໃຜຢາກມາກໍມາ ແຕ່ຜົມຂີ້ຢ້ານຂີ້ກົວ ຜົມມາແລ້ວ ຜົມກໍຍັງບໍ່ຢ້ານ. ເພາະວ່າມັນ ຖ້າວ່າເຮົາມີເວລາກໍໄປທຳພາສະປອດ ເພື່ອເຮົາຊິຢູ່ຫຼາຍວັນໄດ້. ທຳໃບຂາວກໍໄດ້ ແຕ່ວ່າເລື່ອງລົດນີ້ກໍຕ້ອງທຳພາສະປອດນຳຂົນສົ່ງ. ຍົກຕົວຢ່າງນີ້ ຜົມໄປທຳພາສະປອດຂົນສົ່ງແລ້ວ ຄືຕ້ອງເອົາໂຕຈິງໄປຈັ່ງໃດ ແຕ່ວ່າບັງເອີນຜົມກັບສະເຜົາກໍຄືສຳເນົາລົດວ່າທຳເສັດ ໄມ່ໄດ້ເອົາມາ ກໍຄືວ່າຂົນສົ່ງເຂົາທຳເສັດຈະເອົາໄປທຳໄມ ຜົມກໍເລີຍຖິ້ມໄວ້ບ້ານ ຜົນສຸດທ້າຍກໍເອົາລົດເຂົ້າບໍ່ໄດ້. ມັນກໍເປັນຂໍ້ບົດຮຽນເຮົາ ຝາກທຸກຄົນ ຖ້າຢາກມາທ່ຽວກໍຄືທຳພາສະປອດກໍໄດ້ ຊິໄດ້ສະບາຍໃຈ ເຮົາຢາກໄປບ່ອນໃດກໍໄດ້ ຄືວ່າມັນໄປໄດ້ໄກ ຢູ່ໄດ້ຫຼາຍວັນເນາະ. ຄັບ ແລ້ວກໍເລື່ອງລົດກໍເຮັດພາສະປອດຄືຄົນ ແຕ່ເຮົາຕ້ອງໄປເຮັດຂົນສົ່ງ ແຕ່ວ່າມັນຕ້ອງໄປຊື່ຂອງເຈົ້າຂອງກ່ອນ. ບາງຄົນວ່າ 6 ເດືອນເຮັດໄດ້ ເຮັດໄດ້ ມັນບໍ່ແມ່ນ ຖ້າບໍ່ມີຊື່ເປັນເຈົ້າຂອງ ຫຼືຜູ້ຖືກຳມະສິດ ມັນກໍເຮັດບໍ່ໄດ້. ແຕ່ຜົມເຮັດໄດ້ແລ້ວ ແຕ່ວ່າຜົມກໍບໍ່ເອົາຊື່ ບໍ່ໄດ້ຕິດມານຳ ເພາະວ່າຂົນສົ່ງວ່າ ໂອ້ ໄມ່ເອົາໄປກໍໄດ້ ເພາະວ່າເຮົາທຳໃບຮັບຮອງໃຫ້ແລ້ວ ແລ້ວກໍພາສະປອດກໍໄດ້ແລ້ວ ກໍເອົາມາທາງນີ້ ຕມ ເພິ່ນວ່າ ຖ້າໄມ່ມີຕົວຈິງໄມ່ໃຫ້ເຂົ້າ ຜົມກໍເລີຍບໍ່ໄດ້ເຂົ້າ. ແຕ່ກໍບໍ່ເປັນຫຍັງດອກ ກໍຄືວ່າມັນເປັນ ເຮົາມາທ່ຽວ ມາຫາຄວາມສຸກແລ້ວນະ ກໍເລີຍບໍ່ຢາກເຮັດອີ່ຫຍັງໃຫ້ມັນບໍ່ສະບາຍໃຈ. ຄ່ະ. ຄັບ. ເອົາຕາມກົດລະບຽບເພິ່ນເນາະ. ຄັບ ເອົາຕາມກົດລະບຽບຜົມແຫຼະ ກົດໝາຍເຂົາກໍຕ້ອງເຄົາລົບເຂົາ ກົດໝາຍເຮົາກໍ ເຂົາໄປເຂົາກໍເຄົາລົບ ໄທເຮົາມາກໍເຄົາລົບເພິ່ນ. ຄັບ ຈັ່ງມັນຊິເປັນຄວາມສຸກ ເພາະວ່າຊິເອົາຈັ່ງໃຈເຮົາກໍບໍ່ໄດ້ ເພາະມານີ້ມັນກໍເປັນຄວາມສຸກດີເນາະ ກໍຢາກມາ ກໍຊິມາເລື້ອຍໆແຫຼະ ຖ້າວ່າມີ ວ່າຢາກບອກ ມີອະໄລ ມີທີ່ທ່ຽວໃຫ້ຕິດໃຈຫວາ? ເອີ ແມ່ນ ມີທີ່ທ່ຽວໃຫ້ຕິດໃຈ. ໂດຍ ຖ້າມາແລ້ວກໍໄມ່ຕ້ອນຮັບໜ້າບູດໜ້າຕູນ ກໍມາຄັ້ງດຽວນີ້ແຫຼະເນາະ. ແມ່ນ ເນາະ ເວົ້າໄປແບບ ເວົ້າໄປ ໄອ້ສາວບຸນຕຽງກໍຊິຫົວລໍຊື່ ເອີ ເປັນແນວນັ້ນ ໄປເວົ້າມ່ວນໆ ໂດຍ ໄວ້ຫຼັງໄມກໍແລ້ວກັນ. ໂດຍ ເນາະ ເວົ້າພໍນົວຫົວມ່ວນເນາະ. ຄັບ ໃຜຢາກມາທ່ຽວກໍມາເດີຄັບ ໂດຍ ເພິ່ນກະໃຈດີທຸກຄົນ ໄອ້ຢູທູບເບີທຸກຄົນ. ໂດຍ ໂດຍ ເພິ່ນຕ້ອນຮັບຕ້ອນຫຍັງດີ. ຕອນນີ້ກໍໃກ້ຊິທ່ຽງແລ້ວເນາະ. ຄັບ ດຽວຈັ່ງໄປຫາເຂົ້າຫານ້ຳກິນ. ຄັບ ຊິເອົາຈັ່ງໃດຕໍ່ກໍຈັ່ງຄ່ອຍວ່າກັນອີກທີເນາະ. ຄັບ ແລ້ວຈະຖ່າຍຄລິບໃຫ້ FC ເບິ່ງອີກ. ຄັບ ໂດຍ ສຳລັບຄລິບນີ້ກໍມີຫຍັງຕື່ມອີກບໍ່? ຖາມວ່າເລື່ອງໜຶ່ງສຸດທ້າຍ. ມີຂໍ້ໜຶ່ງ. ສົມມຸດວ່າທີ່ມາເນີ້ຍຕ້ອງຕຽມເງິນເຍອະໄໝ? ສົມມຸດວ່າເຮົາຈະຂ້າມມາທ່ຽວລາວເນີ້ຍ ເຮົາມີເງິນປະມານເທົ່າໃດເຖິງຈະຂ້າມມາໄດ້? ອໍ ຕ້ອງໃຊ້ເງິນເຍອະໄໝ? ຖາມເຜື່ອ FC ຄົນອື່ນ. ມັນກໍແລ້ວແຕ່ຄົນ ມີຫຼາຍກໍມາທ່ຽວຫຼາຍ ຢູ່ຫຼາຍມື້ ມີໜ້ອຍກໍເອົາຕາມໜ້ອຍ. ເອົາລາວໆ ທຳພາສະປອດກັບຄ່າລົດນີ້ປະມານເທົ່າໃດກະວ່າ? ພາສະປອດນີ້ບໍ່ແພງດອກ ເພາະວ່າຜົມໄປເຮັດປະມານ 3 ມື້ຜົມໄດ້. ໂອ້ ບໍ່ເກີນ 4 ມື້ໄດ້. ຜົມເຮັດຢູ່ໂບດທີ່ຜົມບອກແມ່ສົມຫວັງກັບສາວບຸນຕຽງ. ໂດຍ ເຮັດປຸບປັບກໍໄດ້. ແຕ່ເຮັດໄວ ເພິ່ນບໍລິການດີ ແຕ່ພາສະປອດນີ້ເຮັດບໍ່ດົນ ກໍ ປະມານຈັກ 10 ປີ ໂອ້ 5 ປີນີ້ປະມານ ຄຸ້ມ 1,000. ຖ້າເຮັດຢູ່ໄທ ຄັນເຮັດ ຜົມເຮັດ 10 ປີກໍ 1,500 ແຕ່ມັນກໍເສຍຄ່າ ອີ່ຫຍັງກໍ ສະແຕັມເພິ່ນ ຫຼືວ່າຄ່າສົ່ງແໝ ຕ່າງຫາກ ກໍຕົວນັ້ນກໍບໍ່ຫຼາຍດອກ 40 50 ເພິ່ນກໍບໍລິການໄວຢູ່ຄັບ ລວດເລັວທັນໃຈ ຄັບ ແລ້ວກໍຖ້າຈະເອົາລົດມາກໍມີພາສປອດລົດໃຊ່ໄໝ? ຄັບ ພາສປອດລົດຕ້ອງເປັນຊື່ຂອງໂຕເອງ ເພາະວ່າຜົມໄປເຮັດມາແລ້ວ ມີບົດຮຽນມາແລ້ວ ແຕ່ວ່າຫ້າມລືມສຳເນົາໂຕຈິງມານຳເດີ ຄັນລືມຄືຜົມບໍ່ໄດ້ເຂົ້າເລີຍ ໄດ້ຫອບຂອງມາອີກ ຄັບ ບໍ່ມີຫຍັງ ລຸງພົງເຄັ່ງຄິວໜັກ ເຫັນແຕ່ເຂົາຂີ່ໂດຍສານ ໂອ້ຍ ຢ່າມັນເປັນຕາລີຕົນ ມາເຖິງຕົວເອງຫວານນີ້ ສີ່ຢ່າງຫ້າຢ່າງ ເຄີຍແຕ່ຂັບລົດຂົນສົ່ງ ແຕ່ເປັນຫຍັງດອກ ກໍດີໃຈ ເພາະວ່າເຮົາມາດ້ວຍໃຈ ມັນກໍເລີຍບໍ່ມ່ວນ ມັນກໍເລີຍເປັນຄວາມສຸກໄປ ເອົາຂອງມາຝາກໃຫ້ພີ່ໃຫ້ນ້ອງໄປ ກໍໂອເຄຊະເນາະ ກໍສຳລັບຄລິບນີ້ກໍຊິໄດ້ຂໍຈົບຄລິບໄວ້ກ່ອນ ກໍໄວ້ພໍ້ກັນໃໝ່ອີກຄລິບໜ້າເນາະ ຄັບ ໂດຍ ສະບາຍດີ ສະບາຍດີຄັບ ສະບາຍດີ ສະຫວັດດີທຸກຄົນ ສະຫວັດດີຄ່ະ ຄັບ.